ສະບາຍດີທຸກຄົນ. ກ່ອນເຮົາຈະກັບມາພີ້ກຸງເທບ ເຮົາກະມາແວະຫຼິ້ນຊ້າງ ຂີ່ຊ້າງຫຼິ້ນ. ໂອ້ຍ ແບບຄັ້ງແລກໃນຊີວິດເລີຍນະ ທີ່ວ່າໄດ້ຂີ່ຊ້າງຫຼິ້ນ ແບບໂຄດເປັນຕາຢ້ານເລີຍ ແຕ່ກະມັນດີ ຄວາມທ້າທາຍອີກແບບໃໝ່ ແບບເຮົາບໍ່ເຄີຍຂີ່ ເຮົາກະໄດ້ຂີ່ນະ. ປຶດ ຂຶ້ນໄປແລ້ວນັ້ນ. ຕໍ່ໄປກໍເປັນຄິວຂອງເຮົາຂຶ້ນໄປບັດນີ້. ປຶດ ໂຄດສູງເລີຍນະ ແບບປະມານສ່ຳລົດ 10 ລໍ້ພຸ້ນລະ. ມົ້ວເກີນໄປ ບໍ່ສ່ຳພຸ້ນດອກ ມັນກະສູງຢູ່ ປະມານ 4-5 ແມັດນີ້ແຫຼະ ປະມານນີ້. ແບບຄັ້ງແລກຂອງຊີວິດທີ່ວ່າເຄີຍເຫັນຊ້າງອີກ ຄັ້ງແລກອີກ ເຄີຍເຫັນຊ້າງຄັ້ງແລກອີກ ແລ້ວກະເຄີຍຂີ່ຊ້າງຄັ້ງແລກອີກ ແບບຄວາມທ້າທາຍ ແບບຕື່ນເຕັ້ນດີ. ຖ້າວ່າຜູ້ໃດຢາກມາແວະມາຫຼິ້ນມາຂີ່ໄດ້ກໍມາເດີ ຢູ່ທີ່ການຈະນະບູລີ ຟາມຊ້າງທະວີໄຊ ມາແວະມາຫຼິ້ນມາຂີ່ຊ້າງກັນໄດ້. ແບບຖ້າວ່າໄດ້ຂີ່ອະ ຈະແບບຮູ້ສຶກແບບຕື່ນເຕັ້ນເລີຍອະ. ອັນນີ້ຍັງຕື່ນເຕັ້ນຢູ່ທີ່ວ່າໄດ້ຂີ່ຊ້າງຄັ້ງແລກເດ້ ຕື່ນເຕັ້ນ. ແລ້ວກໍແວະເຊລຟີ ແວະຖ່າຍຮູບ ແບບຄົນຂັບຊ້າງເຂົາກໍດີໆເດ້ ເຂົາຖ່າຍຮູບຖ່າຍຫຍັງໃຫ້ເຮົາ. ເບິ່ງຄລິບຍາວໆກັນຕໍ່ເລີຍທຸກຄົນ. ຄັບ. ຈະນຳແລ້ວ ຈະນຳແລ້ວ ຈະແຊງແລ້ວ ຈະແຊງແລ້ວ. ປ່ຽນຊື່ແລ້ວ. ຊ້າງຕົວນີ້ມັນຊື່ວ່າອະໄລນະພີ່? ກຳໄລ ກຳໄລ. ເພດເມຍໃຊ່ໄໝຄັບ? ຄັບຜົມ. ເຮີ້ຍ ເອົາແລ້ວ ເອົາແລ້ວ ເອົາແລ້ວ. ຂີ່ມາອີກບໍ່ດົນ ເຮົາກໍຮອດບ່ອນທີ່ວ່າ ຈະເອົາຊ້າງລົງໄປກິນນ້ຳ ຫຼືວ່າລົງໄປຫຼິ້ນນ້ຳກັນ ແບບທາງລົງກະຊັນໆເດ້ ແບບກຶບກັບກຶບກັບຫັ້ນນະ. ມັນບໍ່ຄືທີ່ວ່າເຮົາຂີ່ຄວາຍຢູ່ບ້ານເດ້ ຂີ່ຊ້າງມັນຕ່າງກັນເດ້. ເຢັນໆ ຄັບ. ລອງກິນດູ ຖ້າບໍ່ຢາກນອນ ກິນໄມ່ໄດ້. ແຊງແລ້ວ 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 ເກັບແຮງ. ກະຂຶ້ນຢູ່ທີ່ວ່າຄົນຄຸມຊ້າງໃຫ້ໄວກວ່າພາສາ ແຕ່ວ່າມັກແບບນີ້ ຊິວໆ. ເປັນການຜິດແລ້ວ ພີ່ບອຍ. ມີພົ່ນນ້ຳອີກຄອດໜຶ່ງ ບໍ່. ກິນນ້ຳ ມັນເຫຍື່ອຈັ່ງຊັ້ນເລີຍ. ມາດູຊ້າງກິນນ້ຳກັນນະຮະ. ຫຼັງຈາກເຮົາໃຫ້ຊ້າງກິນນ້ຳກິນໃນແລ້ວ ເຮົາກະໄປກັນຕໍ່ບາດນີ້ ໄປພຸ້ນແຫຼະ ບ່ອນທີ່ວ່າ ບ່ອນເຮົາຂຶ້ນຊ້າງພຸ້ນແຫຼະ ຂຶ້ນແລກໆມາເລີຍ. ດຽວເຮົາຊິຂັບໃຫ້ເບິ່ງນະ ບາດນີ້ຊິຂັບໃຫ້ເບິ່ງ ລອງຂັບຊ້າງເບິ່ງ ມາເບິ່ງນຳກັນນະທຸກຄົນ ວ່າການຂັບຊ້າງມັນເປັນຈັ່ງໃດອະ. ແຕ່ວ່າສຳລັບຂ້ອຍເດ້ ຄັ້ງແລກຂອງຂ້ອຍນະ ຮູ້ສຶກວ່າຕື່ນເຕັ້ນເດ້ ຂັບຊ້າງນີ້. ນີ້ ຄົນທີ່ວ່າໃສ່ເສື້ອສີຂາວກໍຄືຫົວໜ້າຂ້ອຍລະ ຫົວໜ້າລາວພາໄປທ່ຽວ ແລ້ວກໍລາວກໍພາໄປຂີ່ຊ້າງ. ນີ້ເຖິງຂັ້ນຂ້ອຍແລ້ວ ຂ້ອຍຂັບນີ້ ໂບກມືທັກທາຍ ຕື່ນເຕັ້ນເລີຍນະ ຄັ້ງແລກ. ຂໍຈົບຄລິບພຽງເທົ່ານີ້ ຝາກໃຫ້ທຸກຄົນກົດໄລ້ ກົດແຊ ກົດຕິດຕາມໃຫ້ເດີ ຂໍຂອບໃຈ.